ມື້ອື່ນຊິມາຕັດອີກ ໄມ້ຕັດກໍຝົນຕົກກ່ອນ. ເຮັດອີ່ຫຍັງກໍເຮັດບໍ່ແລ້ວ ເອົ້າ ສ່ຳນີ້ກໍເຮັດບໍ່ແລ້ວ ເຮັດມົ້ວເຮັດຊົ່ວເຮັດໄປ ເຮັດຊຸ່ມສີ່ຊຸ່ມຫ້າໄປ. ເອົ້າ ເພິ່ນຄືຊິວ່າເພິ່ນເວົ້າຖືກຄັກເນາະ ຢາກຈົ່ມໃຫ້ກູກໍຈົ່ມບໍ່ຖືກ. ຮູ້ຢູ່ບໍ່ວ່າຊຸ່ມສີ່ຊຸ່ມຫ້າມັນແປວ່າຫຍັງ? ມັນແປວ່າຫຍັງຊັ້ນ? ເອົ້າ ກະຈັກແລ້ວ ເຈົ້າເປັນຜູ້ເວົ້າແມ ມັນແປວ່າຫຍັງຫັ້ນ? ຈັກແລ້ວ ຂ້ອຍກໍໄດ້ຍິນແຕ່ຄົນເວົ້າຊຸ່ມສີ່ຊຸ່ມຫ້າ ແລ້ວມັນມາແຕ່ໃສລະ? ຫຶ? ຊຸ່ມສີ່ຊຸ່ມຫ້າມາແຕ່ໃສ? ເອີ ໂອ້ຍ ມາແຕ່ບຸນເດືອນສີ່ບ້ານເຮົາມັ້ງ. ບຸນເດືອນສີ່ບ້ານເຮົາແນວໃດດຽວນີ້? ອ້າວ ເຈົ້າບໍ່ເຫັນຕິ ຕອນພໍ່ໃຫຍ່ພົມລາວຈົກສະຫຼາກສອຍດາວຫັ້ນ ລາວໄດ້ເບີ 4 ກັບເບີ 5. ອີ່ຫຍັງເບີ 4 ກັບເບີ 5? ຊຸ່ມ ເອົ້າ ກະຄືຈາກເບີ 6 ຮອດເບີ 100 ນັ້ນອີ່ຫຍັງ? ກະຕ່າ. ເອີ ຊຸ່ມມີສອງໃບ ມີເບີ 4 ກັບເບີ 5 ແມ່ນບໍ່? ເອີ. ເພາະສະນັ້ນ ຄຳວ່າຊຸ່ມສີ່ຊຸ່ມຫ້ານີ້ ເກີດຈາກວ່າເຮົາສອຍດາວ ຊຸ່ມນັ້ນເບີ 4 ກັບເບີ 5 ພໍ່ໃຫຍ່ພົມເປັນຜູ້ຈົກໄດ້ ເນາະ. ເອີຍ.